ສະຫວັດດີຄັບທຸກຄົນ ຕອນນີ້ກໍບັນຍາກາດຊ່ວງບ່າຍໆເນາະທຸກຄົນ ລູກຄ້າເລີ່ມຊາແລ້ວ ຊິອອກໄປແມັກໂຄກັນທຸກຄົນ ພໍດີວ່າໝູກອບກໍໝົດເນາະ ຊິອອກໄປຊື້ໝູສາມຊັ້ນມາໄວ້ທຳໝູກອບກ່ອນ. ບັນຍາກາດຕອນນີ້ກໍເປັນສີຄຶ້ມໆ ຄືຝົນຊິຕົກນີ້ ຟ້າວໄປກ່ອນທຸກຄົນ ດຽວຝົນຕົກຊິກັບມາບໍ່ໄດ້. ໄປຊື້ໝູສາມຊັ້ນມາໄວ້ທຳໝູກອບເນາະ ດຽວມື້ອື່ນມັນຊິບໍ່ມີຂາຍທຸກຄົນ. ໝູສາມຊັ້ນເຮົາກໍມາຊື້ຢູ່ແມັກໂຄພີ້ແຫຼະ ວ່າຊິເຂົ້າຕະຫຼາດມັນກໍໄກເນາະທຸກຄົນ ແມັກໂຄມັນໃກ້ກວ່າ ອອກມາແປັບດຽວກໍຮອດແລ້ວແມັກໂຄ. ອັນນີ້ກໍບັນຍາກາດຊ່ວງບ່າຍໆເນາະ ລູກຄ້າກໍຊາ ລູກຄ້າເລີ່ມຊາແລ້ວ ເຮົາກໍອອກມາຊື້ຂອງຢູ່ແມັກໂຄ. ມື້ນີ້ມາກໍຊິໄປຊື້ໝູກອບຢ່າງດຽວທຸກຄົນ ຊື້ໝູສາມຊັ້ນຢ່າງດຽວເລີຍ. ພໍມາຮອດເຮົາກໍຈອດລົດໄວ້ ແລ້ວກໍຊິໄປຍ່າງເຂົ້າແມັກໂຄເລີຍເນາະ. ກໍມາທຸກຄົນ ມາເບິ່ງບໍ່ມີໝູສາມຊັ້ນເນາະ ກໍເລີຍມື້ນີ້ມາຕໍ່ ມາເບິ່ງມື້ນີ້ຊິມີບໍ່ຈັກ ກໍມື້ນີ້ບໍ່ມີ ມື້ອື່ນລູກຄ້າບໍ່ໄດ້ກິນໝູກອບແນ່ນອນ. ແລ້ວກໍຍ່າງເຂົ້າໄປຂ້າງໃນແມັກໂຄເລີຍທຸກຄົນ ບໍ່ໄດ້ຊື້ຫຍັງເນາະ ຊື້ໝູສາມຊັ້ນຢ່າງດຽວ ກໍເລັງໄປຫາໝູສາມຊັ້ນເລີຍ. ມາຮອດກໍມີຢູ່ທຸກຄົນ ພໍໄດ້ຢູ່ເນາະ ດຽວຊິມາເລືອກເອົາກ່ອນທຸກຄົນ ເລືອກແຕ່ອັນທີ່ອັນມັນໜ້ອຍໆເນາະ ເນື້ອຫຼາຍໆ. ພໍຕອນນີ້ເຮົາກໍໄດ້ມາທີ່ຮຽບຮ້ອຍແລ້ວທຸກຄົນ ໄດ້ມາເກືອບ 3 ໂລ ເກືອບ 4 ໂລພຸ້ນແຫຼະທຸກຄົນ. ວ່າຊິເອົາອັນທີ່ເປັນແຜ່ນໃຫຍ່ໆເນາະ ມັນບໍ່ມີເນາະທຸກຄົນ ໄດ້ອັນທີ່ເຂົາຫັ່ນໃຫ້ແບບນີ້ກໍຊ່າງດອກ ຍັງດີກວ່າບໍ່ມີຂາຍທຸກຄົນ. ດຽວກັບໄປກໍຊິໄປເຮັດເລີຍ ດຽວລູກຄ້າມາມື້ອື່ນຊິບໍ່ທັນເນາະທຸກຄົນ ເພາະວ່າໝູກອບມັນໃຊ້ເວລາດົນທຸກຄົນ ເພື່ອມັນຊິໄດ້ທອດ. ເຮົາຕົ້ມເຮົາເຮັດແລ້ວ ເຮົາກໍຕ້ອງມາອົບໃຫ້ມັນແຫ້ງອີກ ຄັນມີເຄື່ອງອົບກໍໄຄດອກ ແຕ່ເຮົາບໍ່ມີເຄື່ອງອົບ ເຮົາກໍຕາກແດດເອົາທຸກຄົນ ກໍເລີຍໃຊ້ເວລາດົນແດ່.